ሰላማትና ትብዛሕኩም ተንፈቴ ሀዜ በዓል ለቦት ስቱድዮ ቴሌቪዝዮን ኤርትርያ ኣክባር ብህግያ ትግራይ ለትቀደመት ወቅት ታምሃል ሓይሳም ወሓይሳት ዕፍየትና። እግልላ ሰዓትላ ለዳላ ኣክባር ላቀድምልኩም ረመዳን መሐመድ ኑር ተይባና ከሰል ፈርስ ኣክባር እቦ ግልብደር። ርኢስ ኢሳያስ ኣፈወርቂ ምስል ናይብ መትዓደይ መጅልስ ዓስከሪ ሱዳን ሀድጋም። ባጽዕ ገማም ወራታት ኣዋልድ ኣንሳት ገባም። ተቅሊም ዓንሰባ ሕፍዘት ነዳፈት ድዋር ሰኒ ለሰርገል ክምሰላ ለሸርሐም። ማሊ ብናዓር ቀባይል እት ሓለት እኪት እግል ይትትዓዲ ትፈርሃም። ዓስመት ኣፍጋኒስታን ብህጁማት ጣሊባን መስኩበታ ተሓምረገት። ኣሜሪካ ኢና ኢራን ብሳት ተለህ ክምሰል እንዴ ተሓዘረት። ርኢስ ኢሳያስ ኣፈወርቂ ናይብ ርኢስ መትዓደይ መጅልስ ዓስከሪ ሱዳን ሌተናል ጀነራል መሐመድ ሐምዳን ዳግሎ ዮም 2 ጁላይ ዲብ መብና ሀገር እንደተከበተ ሀድገ ምስሉ። ዲብ መዋጀት ርኢስ ኢሳያስ መትዓደይ መጅልስ ዓስከሪ ሱዳን እግሊ ናይ መትዓደይ ወቅት ብሰላም ካቲማሁ እግል ላብጽሑ መስኡልየት ራፍዕ ክምሰል ህላ እንዳሸራ ሕኩመት ኤሪትርያ እሊ ክምሰል ተአይድ እብ ድግማን አከደት እግሉ። ክልኢቶም ጀሃት ዲብ ዕላቀት ኤሪትርያ ወሱዳን ባጽሐተ ለህሌት ደረጀት ክምሰልሁመ ተጠውራት ሱዳን ለከስስ አፍካር ትባደሎም። እብ ተውሳክ እብ ሰበት እት ሕዱድ ኤሪትርያ ወሱዳን ለህለ ቴለል ሐቆ ለሀድገው ለሕዱድ እግል ልትፈታሕ ወአግቡይ ፍትሐቱ ለአታቤሕ ወትፍዕል ለትጠወር ናይ ሕበር ለጅነት እግል ተህሌ ትዋፈቀው። ገምያይ ርኢስ ሰይድ የማነ ገብረአብ እግል ኤሪና እተሀባይ ሐብሬ ሱዳን እት ግርበት ናይላ ትሸነከ ንዛም አትየት እተ ምን ዐለት እኪት ሓለት እብ ንዳል ሸዐብ ወግላ ንዳል ለለአይድ መትዓደይ መጅልስ ዐስከሪ ሰእየት እበ ተህይብ ገበይ ትሄርር ክምሰል ህሌት እንዴ ሸርሐ ሱዳንይን ምን መትአታታይ ቅዋት ካርጅ እንዴ ትነጀው እላ መትዓደይት መርሐለት እግል ልሕለፎ መቅደረት ወበቅዐት ክምሰል ቦም ህዬ አከዳ። እግል አግቡይ መትከሳት ሕዱድ ኤሪትርያ ወሱዳን ለከስስ ህዬ አሰይድ የማኔ ምን አሳሱ ደቢእ ሕዱድ ናይ ለሐልፈ ንዛም ቀራር እንዲኮን ናይ ሕኩመት ኤሪትርያ ሕርያን ክምሰል ይዐለ ሐቆላ ወደሐ። ሕዱድ ክልኢተን ለድወል ምስል ላቡቱ እጅትማዕያይ ወእቅትሳድ አህምየት መትከሳት ምህም ክምሰልቱመ ህዬ አፍሀማ። ርኢስ መትዓደይ መጅልስ ዐስከሪ ሱዳን ጀነራል ዐብደልፈታሕ አልቡርሃን እት ዮም 14 ጁን እት ኤሪትርያ እተ ወደያ ናይ ሐቲ አምዕል ዝያረት ታሪከይት ዕላቀት ኤሪትርያ ወሱዳን ዳይመት ሓለት እግል ብልሰት ዲብ ናይ ሽራከት መርሐለት ሐዳስ እግል ጠወረት ምስል ርኢስ ኢሳያስ አፈወርቂ እፋይሕ ክምሰል ሀድገ ለልትፈቀድ ቱ። ሰዋልፍ ኤሪትርያ ተላላይ ደማነት እግል ልርከብ አዋልድ አንሳት እት ግም ሐዲስ እግል ለዐድያሁ ጅህደን እግል አደቅባ ርኢሰት ማሕበር ወጠን አዋልድ አንሳት ኤሪትርያ አሰይደ ታካ ተስፋ ሚካኤል እት ዮም 28 ዩልዮ እት መዲነት ባጽዕ እተ ገብአ እጅትማዕ ትፋቀደት። እተ ወራታት ፈሬዕ ማሕበር ወጠን አዋልድ አንሳት ኤሪትርያ አቅሊም ቅብለት በሐር ቀያሕ ለአድጌመመቱ እጅትማዕ ዶር አዋልድ አንሳት እት አምጽኦት ሕርየት ወሕፍዘት ስያደት ወበራምጃት ዐማር ወዐዳለት እጅትማዕየት ለሸርሕ ቱ። እት ለባያመ ለህሌነ መርሐለት እግል ዝያድ ፍገሪት መትዓጻም ወመሰባል ክምሰል ለአትሐዜመ ህዬ አትፋቀደት። እታ አቅሊም እብ ክሱስ ለትሰርገለ ወራታት እተ ትቀደመ ተቅሪር መሻረከት አዋልድ አንሳት እት ኩሉ ደረጀት ተዕሊም እግል ወቀሎት መትነዘም አዋልድ አንሳት አደቀቦት አዋልድ አንሳት እብ እቅትሳድ እግል ልትሰደያ መጎጋ ደሐነት እግል ልትአታቴ ክምሰልሁመ እግል አዋልድ አንሳት እት መንበሮሀን ለልትነፈዕ እቡ ተእሂል ለተአትናይት ፍገሪት ክምሰል ትረከበት ምኖም ህዬ ትወደሐ። መስኡለት ለፈሬዕ አሰይደ ጅምዓ ራኪ እብ ተረተ አዋዲ ዴራይ እግል ልሸነክ አዋልድ አንሳት መሻረከተን እት ኩሉ መጃላት እግል ለአክደ ክምሰል ወጅብ እተ ትፋቅድ ምስል ውዛረት ሐርስ እብ መትዓዋን እት ሐርስ ለአከድመ አዋልድ አንሳት እግለን ለትገብእ ሰዳይት ለተአትናይት ፍገሪት ትትረከብ ምነ ክምሰል ህሌትመ ሸርሐት። እት ለትፈናተ አውካድ እባ ገብእ ለጸንሐት ፋዝዖት 68 ሜታይት ምን ስካን አቅሊም ዐንሰበ መዓያ ለአሳሱ በርናምጃት ነዳፈት ድዋር ምናተ፣ ነዳፈት ድዋሮም ወዓፍየቶም እት አድመኖት መሻረከት ዛይደት ለአገዱ ክምሰል ህለው ትሸርሐ። እት ፈሬዕ ውዛረት ዓፍየት መስኡል ነዳፈት ድዋር አሰይድ ብርሃነ ገብረኪዳን እግል ኤሪና እት ሀበየ ሐብሬ፣ እት ሐልፈ ሰኖታት እብ ሰበብ ይሀልዮት ነዳፈት ብዙሕ ለልዐዴ ሕማማት ልትርኤ ክምሰል ዐለ እት ወድሕ፣ እትሊ ወክድ እሊ ላኪን በርናምጅ ነዳፈት ድዋር ለአተየ ዐዶታት እብ ርስሐት ሳድፍ ለዐለ ሕማማት ክምሰል ትሸነከ ምነን ህዬ ትወደሐ። ስካን ናይለ ዐዶታት መዓያ ለአሳሱ ናይ ሕበር ነዳፈት እብ ከማል ፈዓል ለወደየ ዐዶታት እብ ጀህተን ነዳፈት ድዋራቶም እንደ አድመነው ዓፍየቶም እግል አከዶት እባ ነስኦ መባደረት ዛሂረት ለልዐዴ ሕማማት ክምሰል ነቅሰ እት ሸርሖ፣ ታርፍ ለሀለ ዐዶታት ህዬ አስሮም እግል ልተሌ አትፋቀደው። ፈዛዐት መትበረዖት ደም እግል ትስበክ ገብእ ለሀላ አትፋዝዖት አስክ ደረጀት ድጌ እግል ልትከሬ ክምሰል ወጅብ እተ አቁርደት ለገብአ እጅትማዕ እቱ ትሸርሐ። እተ መስኡሊን ፈርዓት ውዛራት ወወጠንያይ መሓብር፣ ሜርሐት ደያናት ወሰብ መአሰሳት ለሻረከው እቱ እጅትማዕ፣ ርኢስ መሕበር መትበረዖት ደም እብ ምራድ ኖስ እት አቅሊም ጋሽ በርከ አሰይድ ገብረመስቀል እምባዬ፣ ለመሕበር ሙጅተማዕ እብ ክሱስ መትበረዖት ደም አትፋዝዖት ወመሓደራት ሰርግል ክምሰል ሀለ አፍሀመ። ሙዲር ዓም ቅስም ከደማት እጅትማዕየት አቅሊም ጋሽ በርከ ሰይድ ፍራንኮ ከባባ፣ ምራድ ኖሶም ደም ለልትበረዖ አንፋር እንደ በዝሐው ለልትሐዘ ደም እግል ልትጀመዕ መሕበር ወድዩ ለሀለ አትፋዝዖት ፍገሪት ትትረከብ ምኑ ክምሰል ህሌት እት ሸርሕ፣ ለገብአ አትፋዝዖት በደል እት መዳይን ሌጠ ልትሐጭር እት ብሩርመ እግል ልብጻሕ አትፋቀደ። ሙሽተርከት እብ ተረቶም እግለ ሰርገል ናይለ በርናምጅ መዳሊቶም እት ለአክዶ እግለ መሕበር ለትገብእ ሰዳይት ማል ወደው። እት ሙዲርየት ዐዲ ቀይሕ ወደቀምሐሬ 222 ሻብ ምን ሐቴ እስክ ሰለስ ወሬሕ እብ ፍዕል ወሸርሕ ለተላ ምህናት ደርሰው። እት ዮም 27 ዩንዮ ለገአት መናሰበት ካቲመ እተ ለተሀየበት ሐብሬ ክምሰል ለተአክዱ ደረሰ ወሸቃለ ሕኩመት ሙሽተርከት ናይለ ተእሂል ክምሰል ዐለው ልሸረሕ እት ሀላ፣ እት ሰርገል ናይለ በርናምጅ ቅስም ዓዳት ወርያደት አቅሊም ግብለት ወክልየት ተጃረት ወዕሉም እጅትማዕየት ዐዲ ቀይሕ ዶር ዐቢ ክምሰል ለአግደውመ ህዬ ትሸርሐ። መስኡል መሕበር ወጠን ሸባብ ወደረሰ ኤረትርያ አቅሊም ግብለት አሰይድ ግርማይ ገብሩ እት አስመዐየ ከሊመት፣ ሸባብ እት ወክሎት ምህነት ወወራታት ፈን እግል አደቀቦት ምስል ለከስሶም አጅህዘት ሕኩመት እብ መትዓዋን ለትፈናተ በራምጃት ልሰርገል ክምሰል ሀላ እት ለአክድ፣ እግለ ካድም ክምሰል መአንበት ለገብእ እግሎም ናይ ማል ወመሻቀይ አብካት ሰልፈት ክሱት እግሎም ክምሰል ሀላመ ወደሐ። ሙዲር ሙዲርየት ዐዲ ቀይሕ አሰይድ ህብታይ ተስፋዝጊ፣ ሸባብ ለእግሉ ረክበው በክት ተእሂል ክምሰል መበገስ እንደ ትነፈዐው እቡ ለተሀይበዮም ምህናት እግል ልጠውሮ ትፋና። ሙዲርየት ሻምበቆ ስካን እዳራት ደዋይሕ ብሹካ ሽብህ መዲነት ሻምበቆ ወቢንቢና ተድዋሮም ምስለ ልትረከብ አንፋር ቅዋት ድፋዕ እንደ ተዓወነው እት ካት ሻምበቆ ባርንቱ ኬዋ ሰርግሎ ሀለው። ሀደፍ ናይለ ኬዋ እት መካይን መታክል ሰበብ ለዐለ አካናት እንደ ትሳና፣ አተላላይ ከደማት መዋሰላት እግል አድመኖት ክምሰልቱ መመቅርሐት ወሙሽተርከት ናይለ በርናምጅ አከደው። እተ ካድም ዝያድ 2000 ነሐር አዳም ክምሰል ሻረከው፣ 15 ኪሎ ሜትር ለሬመ ክፈል ናይለ ጽርግያ ክምሰል ሰና ኤሪና ለሰአለቶም ሄይበት ረአይ አከደው። ህቶም እንደ አትለው ለከጥ አሳስያይ ሕሉል አስክ ገብእ እግሉ መቅደረቶም እባ ትሳምሐ አትሳናይ ምን ወዱ እግሉ እብ ነሐር አዳም ሌጣ ለልትሰርገል ሰበት ኢኮን፣ ሰዳይት ማሽነሪ እግል ትግበእ እግሎም ጠልበው። እሊ ለታባክም አክባር ቀበት ዐድ ቱ፣ ሐቆ ለመትዐደይት እብ አክባር ካርጅ ንምጸኩም ቱ፣ ምስልነ ጽንሖ። መርሐባ ብኩም እብ ድግማን። እትለን ለሐልፈያ አምዔላት እት ምግባይ ምውዳቅ ጸሓይ ማሊ እባ ጀረ ህጁማት ቀባይል እብ ሑዱ 34 ነፈር ትቀተለው። እበ ህጁም ዝያድ 300 አንፋር ምክራዮም ድሊት ሰበት ይህሌት፣ ዕልብ ማይታም ምን እሊ ለትሰማ እግል ልወስክ ክምሰል ቀድር ሰብ መዝ ናይለ ዐድ ሐበረው። እት ምግባይ ማሊ እተ ሐልፈ ወርሕ ዩንዮ እባ ጀረ ሕድ ለሸብህ ህጁማትመ ዐስሮታት አንፋር ክምሰል ትቀተለው ለሐበረው ተቃሪር፣ ምን ሐረስ እሊ መስኩበት ናይለ ድዋር እት ብቆት ክሪት ክምሰል ህሌት ለአፍህመው። እተ ድዋራት እት ወርሕ ማርስ ላጀረ ወእብ ሑዱ ዝያድ 150 ነፈር ላሞተው ቱ ነዐር ቀባይል እት ማሊ እተ ሐልፈያ ሰኖታት ቅሩብ ምነ ጀረ ሕድ ለሸብህ ነዐር እት አዳም ዝያድ ከሳር ለአጅረ እንዴ ትበህለ ስጁል ልትረከብ። እብሊ እት ማሊ እብ ትሉሉይ ጀረ ለሀላ ነዐር ወህጁማት መስኩበት ናይለ ዐድ ምን ወቅት እት ወቅት እት ሀጎገት መጽእ ክምሰል ህሌት መተቅብለት ናይለ ድዋር ፈረቶም ሸርሐ ዐለው። እት ሄለል ወርሕ ዩልዮ እት መዲነት ካቡል ባካት መክተብ መርከዚ ውዛረት ድፋዕ ናይለ ዐድ እበ ጀረ ወሐረከት ጣሊባን መስኡልየቱ ለጾረት እቱ ህጁም ምን ልውሕዱ 34 ነፈር ክምሰል ትቀተለው ወ86 ክምሰል ተሓከረው ዔማታት አክባር እዲነ ሸርሐያ። አሳስ ለሐብሬ ሐቆለ ህጁም ቅንብለት ፍንጌ አንፋር ቅዋት አምን አፍጋኒስታን ወእግል ዎሮት እት ድዋራት ናይለ ውዛረት ለትበና መብና ለራቀበው አንፋር ጣሊባን እግል ሳዖታት መትባደል ዘበጥ ክምሰል ጀረ ተአመረ። እግል ህጁም ለአጅረው ሰለስ ስሉሓም እተ መትባዳል ዘበጥ ክምሰል ትቀተለው ሰብ መዝ ውዛረት ድፋዕ አፍጋኒስታን ሕቡራም ህለው። ጣሊባን እተ ሐልፈት ሳምን እት ረአስ መዐሳክር ሴድየት ሕኩመት አፍጋኒስታን ላቶም ሚሊሻታት እበ አጅረው ህጁማት ሐድ 30 ነፈር ክምሰል ትቀተለው ተቃሪር ለአፍህም። እሊ ህጁማት እሊ እግል ነዐር አፍጋኒስታን እብ ገበይ ሰላም ሕሉል እግል ልርከብ ገብእ ለጸንሐ ጅህድ ተእሲር እኩይ እግል ሊደቱ ክምሰል ቀድር መተቅብለት ናይለ ድዋር ተሕሊሎም ሃይባም ህለው። ረኢስ ዶናልድ ትራምፕ፣ ኢራን ጠወሮት ዩራኒየም ትወዲ ለህሌት ወራታት ደአል እብሳት ቱ እት ልብል ወስፈዩ። ረኢስ ትራምፕ እሊ ለሐበራ፣ ኢራን እግላ እት ሰነት 2015 ለፈረመት እተ እትፋቅየት እንዴ ኬደት፣ ዩራኒየም ትወዴ ለህሌት ተጠውር ክምሰል አከዳ፣ እብ እድንያይት መአሰሰት ታብዖት ጣቀት ነወዊ ሐቆለ ፈግራ ሸርሕ ቱ። ለምስዳር አሜሪካ እተ ረአሰ ለትወድዩ ለጸንሐት ጨቀጥ ዝያድ እግል ተተላልዩ ለለትሻክት ክምሰልቱ ለሐበራ ረኢስ ትራምፕ፣ ኢራን እበ እድንያይት እትፋቅ እግል ትትቀየድ ላካ። ምናተ ወዚር ካርጅየት ኢራን መሐመድ ጀዋዝ ዘሪፍ፣ ከአሜሪካ ምነ እትፋቅየት ምን ፈግረት ወለአፈረመያ እቱ ድወል አውሮፓ እግል ለአንገፎቱ ተረት ለአገድየ ሰበት ይሀለያ፣ ዐዱ ስያደተ እግል ተድምን ምስዳር እግል ትንሰእ ክምሰል ወጅባመ ህዬ አተምራ። ኢራን ጠወሮት ዩራኒዩም እብ ድግማን አተላላዮታ ምና አተላሌት ምን ገብእ አሜሪካ እት ረአሳ ምስዳር ትርድት ክምሰል ትነሲ ወግም ለሀይቦ መሐልሊን ለድዋር ለቴለል እትጃህ ኬሉም እግል ልንሰእ ክምሰል ቀድርመ ህዬ ልሸርሕ ሀላ። ተሓልፋ ወርሕ ዩንዮ እት ረአስ ኢራን ወሱክ መኔዕ ለአቀረረት አሜሪካ ምስዳር ዐስከርየት እግል ትንሰእመ ተአዳፍር ክምሰል ዐለት ልትፈቀድ። ከሐይሰም ወሐይሳት ዔፍየትነ እግል ለሰዓት ለለዳለ አክባር እትለ ተማም ለምስለ ተሌ በርናምጃትነ ወቀት በኪት ተምነቅልኩም።